ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ଆମର୍ ବାଲଗୋପାଲ ମନ୍ଦିର୍ ନେ ଇଟା ପ୍ରହରୀ ଚାଲିଛେ। ଆମର୍ ମନ୍ଦିର ସାଇଡ୍ ନେ କରସନ୍ ସବୁଥର। ଇଟା 16 ପ୍ରହରୀ ନାମ ଯଜ୍ଞ ଚାଲିଛେ, ଯେନ୍ଟା କି 2 ଦିନ୍ ହେସି। ଆଜି 2 ନମ୍ବର ଦିନ ଏ। ହଁ, ଆମର୍ ଇଟା ମନ୍ଦିର୍ ଏ, ଆମର୍ ଘର୍ ସାମ୍ନା ନେ ପୁରା ଚାଲିଛେ ଦେଖୁନ୍। ହରେ କୃଷ୍ଣ ହରେ ରାମ। ବହୁତ ବଢ଼ିଆ ଲାଗ୍ସି, ଗଜ୍ ଗଜ୍ ହଉଥିସି ଯେତେବେଲେ ନାମ୍ ଚାଲିଥିସି ପ୍ରହରୀ ଟାଇମ୍ ନେ। ହେଲେ ଯେତେବେଲେ ଛାଡ଼ି ଦେସନ୍ ନାମ୍, ପୁରା ଛିନା ଲାଗିଯାଏସି। ପଡ଼ାନୁ କେନ୍ଟା ଗୁଟେ ହେଲେ ଏକା ଭଲ୍ ଲାଗୁଥିସି, ଗହଲ୍ ଗହଲ୍ ଲାଗୁଥିସି। ଆଉ କିଛି ନାଇଁ ହେଲେ ତ କେବେ ଭଲ୍ ନାଇଁ ଲାଗେ, ପୁରା ଛିନା ଲାଗୁଥିସି। ଟିଉଁ ମିଉଁ ମାନେ ସବୁ ଦେଇଛନ୍, ଦେଖୁନ୍ ଇଟା। ଇଟା ବହୁତ ବଢ଼ିଆ ହେସି। ଆଉ ଇନ ପାଖେ ସବୁ ଖାଇବାର୍ ପିଇବାର୍ ବ୍ୟବସ୍ଥା ବି କରାଯାଇଥିସି ଏଠାନେ ମନ୍ଦିର୍ ପାଖେ। ବହୁତ ସକାଲୁ ଇଟା, ସକାଲର୍ ଟାଇମ୍ ଏ, ସକାଲର୍ ଟାଇମ୍ ଇଟା। ଦେଖୁନ୍, ଏବେ କୀର୍ତ୍ତନ ନାଚ୍ବେ ଦେଖୁନ୍ ଜେଣ୍ଟସ୍ ମାନେ। ଲେଡିଜ୍ ମାନେ, ଛୋଟ୍ ଛୋଟ୍ ସାନ୍ ଛୁଆମାନେ କେତେ ବଢ଼ିଆ ନାଚୁଥିଲେ, କେନ୍ କେନ୍ ଆଡୁ ଆସିଥିଲେ ଯେ ବହୁତ ବଢ଼ିଆ କରି ନାଚୁଥିଲେ। ଇଟା ଜେଣ୍ଟସ୍ ମାନଙ୍କର ପୁରା କୀର୍ତ୍ତନ ନାଚିଲା ଯେନ୍ ଜୋସ୍ କେଁ, ଯେନ୍ତା ନାଚୁଛନ୍ ଯେ, ଯେନ୍ତା ନାଚୁଛନ୍ ଯେ, ନି କହନ। ଡେଗି ଡେଗି, ଉତ୍କି ଉତ୍କି ପୁରା। ଆଜିକାଲି କୀର୍ତ୍ତନ ନଚା ତ ତମେ ଜାନିଛ, ହିନ୍ଦୀ ପାର୍ ବାଜୁଥିବା ଆରୁ ମହାପୁରୁଷ ସଙ୍ଗକେ ନାଚୁଛନ୍ ଯେନ୍ତା। ସବୁ ଗୀତର୍ ସୁରେ ସୁରେ। ଆର୍ ଆଜିକାଲି କୀର୍ତ୍ତନ ନଚା ଅଲଗା ଏ, ଯେନ୍ତା କଲେ ବି। ଦେଖୁନ୍, ଇଟା ଲେଡିଜ୍ ମାନେ, ଟୁକେଲ୍ ମାନେ, ସାନ୍ ସାନ୍ ଟୁକେଲ୍ ମାନେ ଡ୍ୟାନ୍ସ କରୁଛନ୍।